ພີ່ໆ ມາຈາກຈັງຫວັດໃດກັນຄັບ? ກຸງເທບຄ່ະ. ໂອ້ ເປັນຄົນກຸງເທບໝົດເລີຍເຫຼືອຄັບ? ໃຊ່ຄ່ະ. ໂອ້ ມາທ່ຽວລາວກີ່ວັນຄັບຜົມ? 3 ວັນ. 3 ວັນ. ໂອ້ ພີ່ໆ ໃສ່ຊຸດລາວເປັນຍັງໄງບ້າງຄັບ? ຮູ້ສຶກຍັງໄງຄັບຜົມ? ໜ້າຮັກມາກ ສວຍມາກຄ່ະ. ສວຍໆ. ຊອບໄໝຄັບ? ຊຸດລາວຊຸດໄທແຕກຕ່າງກັນໄໝຄັບ? ມັນສວຍໄມ່ເໝືອນກັນນະ. ຊຸດຈະແຕກຕ່າງ ແຕ່ຄົນສວຍເໝືອນກັນ. ຄົນສວຍ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ. ມື້ນີ້ກໍມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ. ມາມື້ນີ້ມາພໍ້ກັນຢູ່ທີ່ຫ້ອງເກັບຂອງຄືເກົ່າພີ່ນ້ອງ ແລ້ວກໍມາພໍ້ກັນໃນຊ່ວງຍາມບ່າຍໆເດີພີ່ນ້ອງ. ມື້ນີ້ເພິ່ງຈະມາແຕ່ເຮືອນແມ່ໃຫຍ່ຫອມເນາະພີ່ນ້ອງເນາະ ພາຄົນນ້ອຍໄປຫຼິ້ນນຳແມ່ໃຫຍ່ ເພິ່ນບອກວ່າເພິ່ນຄິດຮອດຍາຍຫອມ ເພິ່ນວ່າໄປຫາຫອມນາ ໄປຫາຫອມນາ ເພິ່ນວ່າ ກໍເລີຍພາເພິ່ນໄປເນາະພີ່ນ້ອງເນາະ. ໄປຫຼິ້ນກະປະມານຊົ່ວໂມງ 2 ຊົ່ວໂມງກະຂຶ້ນມາແລ້ວພີ່ນ້ອງ. ເປັນຫ່ວງບ້ານເປັນຫ່ວງເຮືອນເນາະພີ່ນ້ອງ ເພາະວ່າມື້ນີ້ບໍ່ມີຄົນຢູ່ບ້ານເລີຍເນາະພີ່ນ້ອງ ຄືທາງເອື້ອຍເພິ່ນກະໄປທຸລະຢູ່ທີ່ສະຫວັນເນາະ. ສາວຕຸກກໍເລີຍເປັນຫ່ວງຮົ້ວເປັນຫ່ວງສວນນັ້ນແຫຼະພີ່ນ້ອງ ເປັນຫ່ວງເປັດຫ່ວງໄກ່ນຳ ກໍເລີຍໄປປະມານ 2 ຊົ່ວໂມງກະພາເພິ່ນມາແລ້ວເນາະພີ່ນ້ອງເນາະ. ແລ້ວຕອນນີ້ເພິ່ນກະນອນໄປເປັນທີ່ຮຽບຮ້ອຍແລ້ວເນາະພີ່ນ້ອງເນາະ ຄືຮອດຍາມຮອດໂມງເພິ່ນແລ້ວພີ່ນ້ອງ ເພິ່ນກໍເລີຍນອນເນາະ. ສາວຕຸກກໍເລີຍເຂົ້າມາອັດຄລິບພີ່ນ້ອງ ແລະມື້ນີ້ສາວຕຸກເອງກະມີເລື່ອງລາວດີໆ ລະຫວ່າງພີ່ນ້ອງໄທລາວຂອງເຮົາມາເວົ້າມາຈາກັບພໍ່ແມ່ພີ່ນ້ອງມື້ນີ້ເນາະພີ່ນ້ອງເນາະ. ຄືສາວຕຸກເອງໄປເຫັນຄລິບຄລິບໜຶ່ງເນາະພີ່ນ້ອງ ເປັນຄລິບທີ່ທາງຄົນໄທນະ ເພິ່ນມາທ່ຽວທີ່ປະເທດລາວເນາະພີ່ນ້ອງ. ສາວຕຸກເອງກະໃນຖານະຄົນລາວຄົນໜຶ່ງກະດີໃຈເດ້ພີ່ນ້ອງ ດີໃຈທີ່ທາງພີ່ນ້ອງຊາວໄທມາທ່ຽວຢູ່ທີ່ປະເທດລາວເນາະພີ່ນ້ອງເນາະ. ຄືເຮົາຮູ້ກັນແຫຼະພີ່ນ້ອງວ່າ ທາງປະເທດໄທ ແລະ ປະເທດລາວກໍຄືເປັນເພື່ອນບ້ານທີ່ດີຕໍ່ກັນມາໂດຍຕະຫຼອດເນາະພີ່ນ້ອງເນາະ. ທາງລາວໄປຫາໄທ ທາງໄທໄປຫາລາວເນາະພີ່ນ້ອງ ຕັ້ງແຕ່ອະດີດຈົນຮອດປັດຈຸບັນເນາະພີ່ນ້ອງເນາະ. ຄືປັດຈຸບັນນີ້ກໍຄືຄົນລາວກະໄປທຳງານຢູ່ທີ່ປະເທດໄທ ຫຼືບາງຄົນກະກັບມາຢູ່ບ້ານແລ້ວກະຄິດຮອດປະເທດໄທ ກະກັບໄປທ່ຽວປະເທດໄທເນາະພີ່ນ້ອງ ກະຈະເປັນປະມານນີ້ພີ່ນ້ອງ. ແລ້ວການໄປແຕ່ລະຄັ້ງກະຄື ພໍໄປຮອດຝັ່ງໄທແລ້ວກະໄດ້ຮັບການຕ້ອນຮັບຈາກຝັ່ງໄທນີ້ດີໆເນາະພີ່ນ້ອງເນາະ ໄດ້ຮັບຮອຍຍິ້ມ ແລ້ວກະໄດ້ຮັບຄຳເວົ້າຄຳຈາທີ່ດີ ແລະ ອ່ອນຫວານເນາະພີ່ນ້ອງເນາະ. ຄືແບບວ່າໃຫ້ເຮົາໄດ້ຮູ້ວ່າທາງປະເທດໄທຍິນດີຕ້ອນຮັບຄົນລາວຢູ່ສະເໝີເນາະພີ່ນ້ອງເນາະ ເຮັດໃຫ້ເຮົານະມີຄວາມຮູ້ສຶກດີໆເນາະພີ່ນ້ອງ. ສາວຕຸກກ້າກາລັນຕີເລີຍພີ່ນ້ອງ ເພາະວ່າສາວຕຸກເອງກະເປັນແຮງງານລາວຄົນໜຶ່ງເນາະພີ່ນ້ອງ ທີ່ເຄີຍໄປທຳງານຢູ່ທີ່ປະເທດໄທເນາະ ແລ້ວກະກັບມາຢູ່ບ້ານ ແລະ ສາວຕຸກກະມີຄວາມຄິດຮອດຄິດເຖິງປະເທດໄທຄືເກົ່າແຫຼະພີ່ນ້ອງ. ສາວຕຸກກະກັບໄປທ່ຽວຢູ່ທີ່ປະເທດໄທເນາະ ກັບໄປກະມີແຕ່ຮອຍຍິ້ມ ມີແຕ່ຄຳເວົ້າຄຳຈາທີ່ດີເນາະພີ່ນ້ອງເນາະ ເຮັດໃຫ້ຄົນລາວນະຍັງຄິດຮອດຄິດເຖິງປະເທດໄທຢູ່ສະເໝີເນາະພີ່ນ້ອງເນາະ. ແລ້ວພໍທາງຄົນລາວໄປທ່ຽວຢູ່ທີ່ປະເທດໄທແລ້ວ ບາດທີນີ້ທາງຄົນໄທມາທ່ຽວຢູ່ທີ່ປະເທດລາວເນາະພີ່ນ້ອງ. ພໍທາງຄົນລາວນະຮູ້ຂ່າວ ຫຼື ເຫັນຂ່າວວ່າທາງຄົນໄທມາທ່ຽວທີ່ປະເທດລາວ ກະຮູ້ສຶກດີໃຈ ແລະ ຍິນດີເນາະພີ່ນ້ອງ ແລະ ກະຍິນດີຕ້ອນຮັບທາງພີ່ນ້ອງຊາວໄທທີ່ມາທ່ຽວປະເທດລາວເນາະພີ່ນ້ອງ. ສາວຕຸກເປັນຄົນໜຶ່ງນະ ທີ່ດີໃຈທີ່ຮູ້ຂ່າວວ່າທາງຄົນໄທມາທ່ຽວທີ່ປະເທດລາວເນາະພີ່ນ້ອງເນາະ. ສາວຕຸກເອງກະມາເຫັນຄລິບຄລິບໜຶ່ງເນາະພີ່ນ້ອງ ທີ່ທາງຄົນໄທເພິ່ນມາທ່ຽວຢູ່ທີ່ປະເທດລາວເນາະພີ່ນ້ອງ ເປັນຄລິບທີ່ແບບວ່າເພິ່ນໃສ່ຊຸດລາວເນາະພີ່ນ້ອງເນາະ ເຫັນແລ້ວລະກະ ໂອ້ຍ ເປັນຕາຮັກເປັນຕາແພງພີ່ນ້ອງ. ຄົນກະສວຍ ໃສ່ຊຸດລາວໃສ່ກັນແລ້ວກະແຮ່ງສວຍເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເນາະພີ່ນ້ອງເນາະ. ສາວຕຸກເອງກະຕ້ອງຂໍອະນຸຍາດທາງເຈົ້າຂອງຄລິບແດ່ເດີ ທີ່ຈະເອົາຄລິບນີ້ລົງມາເຜີຍແຜ່ຕໍ່ເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເລີຍເດີ. ພີ່ໆ ມາຈາກຈັງຫວັດໃດກັນຄັບ? ກຸງເທບຄ່ະ. ໂອ້ ເປັນຄົນກຸງເທບໝົດເລີຍເຫຼືອຄັບ? ໃຊ່ຄ່ະ. ໂອ້ ມາທ່ຽວລາວກີ່ວັນຄັບຜົມ? 3 ວັນ. 3 ວັນ. ໂອ້ ພີ່ໆ ໃສ່ຊຸດລາວເປັນຍັງໄງບ້າງຄັບ? ຮູ້ສຶກຍັງໄງຄັບຜົມ? ໜ້າຮັກມາກ ສວຍມາກຄ່ະ. ສວຍໆ. ຊອບໄໝຄັບ? ຊຸດລາວຊຸດໄທແຕກຕ່າງກັນໄໝຄັບ? ມັນສວຍໄມ່ເໝືອນກັນນະ. ຊຸດຈະແຕກຕ່າງ ແຕ່ຄົນສວຍເໝືອນກັນ. ຄົນສວຍ ໜ້າຮັກທຸກຄົນເລີຍຄັບຜົມ. ໂອ້ ສວຍມາກ ຜົມຊອບມາກ ຜົມໄດ້ຍິນພີ່ພູດພາສາໄທ ຜົມກໍເລີຍເຂົ້າໃຈຄັບຜົມ ຜົມຢູ່ໄທຄັບຜົມ ປົກກະຕິ. ອໍ ໃຊ່ ໂອ້ ມາທ່ຽວເໝືອນກັນເຫຼືອຄະ? ໃຊ່ຄັບ ມາທ່ຽວ ປົກກະຕິໄມ່ໄດ້ຢູ່ຈັງຫວັດນີ້ຄັບຜົມ. ທຳວລັອກຢູ່ແລ້ວ. ໃຊ່ຄັບ. ໂອ້ຍ ໜ້າຮັກມາກເລີຍຄັບພີ່. ມີຊ່ອງໄໝຄະ? ມີຄອນນີ່ບ່າວລາວຄັບຜົມ ເປັນພາສາໄທ. ທີ່ນີ້ບ່າວລາວ. ຄອນນີ່ບ່າວລາວ ຄອນນີ່ ຄອນນີ່ບ່າວລາວ ໜ້າຮັກທຸກຄົນ. ນີ້ພີ່ນ້ອງ ກໍຈະເປັນປະມານນີ້ເນາະພີ່ນ້ອງເນາະ ຄືທາງຄົນໄທເພິ່ນກໍມາທ່ຽວຢູ່ທີ່ປະເທດລາວເນາະພີ່ນ້ອງ ແລ້ວກະໃສ່ຊຸດລາວ ໂອ້ຍ ເຫັນແລ້ວ ແລ້ວກະເປັນຕາຮັກເປັນຕາແພງເນາະພີ່ນ້ອງ ຄົນກໍສວຍ ໃສ່ຊຸດລາວໃສ່ ຄືຈັກວ່າແຮ່ງສວຍເນາະພີ່ນ້ອງເນາະ ຄືສາວຕຸກເອງນະເປັນຄົນໜຶ່ງເດ້ພີ່ນ້ອງ ທີ່ມັກທັງຊຸດລາວ ແລະ ຊຸດໄທເນາະພີ່ນ້ອງເນາະ ຄືທາງຊຸດລາວກໍຈະເປັນຊຸດທີ່ລຽບໆ ງ່າຍໆ ເນາະພີ່ນ້ອງເນາະ ແລ້ວທາງຊຸດໄທນະກໍຈະໄປທາງແບບວ່າຫຼູຫຼາ ແບບວ່າສວຍເນາະພີ່ນ້ອງ ຄືທັງສອງຊຸດນະສວຍແຕກຕ່າງກັນເນາະພີ່ນ້ອງເນາະ ແລ້ວພໍມາເຫັນທາງພີ່ນ້ອງຊາວໄທມາໃສ່ ແລ້ວກໍຮູ້ສຶກຍິນດີ ແລ້ວກໍດີໃຈພີ່ນ້ອງ ດີໃຈທີ່ທາງຄົນໄທມາໃສ່ຊຸດລາວເນາະພີ່ນ້ອງ ເຊິ່ງສະແດງໃຫ້ຄົນລາວໄດ້ຮູ້ພີ່ນ້ອງວ່າທາງຄົນໄທເພິ່ນໃຫ້ຄວາມສຳຄັນກັບຄົນລາວສ່ຳໃດເນາະພີ່ນ້ອງເນາະ ແລ້ວທາງຊ່ອງຢູທູບເບີຂອງຄອນນີ່ບ່າວລາວເນາະພີ່ນ້ອງ ເພິ່ນກະໄດ້ເຂົ້າໄປທັກທາຍທາງຄົນໄທເນາະພີ່ນ້ອງ ຄືເພິ່ນກະໄປທ່ຽວຄືກັນນັ້ນແຫຼະພີ່ນ້ອງ ແຕ່ວ່າເພິ່ນໄດ້ຍິນສຽງຄົນໄທເພິ່ນເວົ້າກັນເນາະພີ່ນ້ອງ ເປັນພາສາໄທ ເພິ່ນກະເລີຍດີໃຈ ແລ້ວກະເຂົ້າໄປທັກທາຍຄົນໄທເນາະພີ່ນ້ອງ ແລ້ວກະຄົນໄທເພິ່ນເປັນຄົນທີ່ໜ້າຮັກຢູ່ແລ້ວພີ່ນ້ອງ ເຮົາໄປທັກທາຍເພິ່ນກະຈະເວົ້າຍິ້ມຫົວເນາະພີ່ນ້ອງ ເວົ້າຈາກະດີພີ່ນ້ອງ ແບບວ່າເຫັນແລ້ວ ແລ້ວກະຮູ້ສຶກດີ ແລ້ວກະຮູ້ສຶກດີໃຈ ແລ້ວກະຮູ້ສຶກແບບວ່າຍິນດີຕ້ອນຮັບຊາວໄທທີ່ມາທ່ຽວທີ່ປະເທດລາວເນາະພີ່ນ້ອງເນາະ ຄືແບບວ່າທັງແບບວ່າໄທກັບລາວເຮົານະພີ່ນ້ອງ ມີອີ່ຫຍັງທີ່ຄ້າຍໆຄືກັນຫຼາຍໆຢ່າງເນາະພີ່ນ້ອງ ໄນຈະເປັນການເວົ້າ ໄນຈະເປັນການນຸ່ງຖື ໄນຈະເປັນວັດທະນະທຳ ໄນຈະເປັນການຢູ່ການກິນເນາະພີ່ນ້ອງ ແລະ ສິ່ງສຳຄັນຄືການເວົ້າເນາະພີ່ນ້ອງ ເຮົາເວົ້ານຳກັນເຂົ້າໃຈກັນງ່າຍ ໂດຍທີ່ບໍ່ຕ້ອງໃຊ້ລ່າມແປເນາະພີ່ນ້ອງເນາະ ເຫັນແລ້ວແລ້ວກະຮູ້ສຶກດີ ແລ້ວກະຮູ້ສຶກຍິນດີຕ້ອນຮັບທາງຄົນໄທເນາະພີ່ນ້ອງ ຢາກໃຫ້ທາງຄົນໄທນະມາທ່ຽວຢູ່ທີ່ປະເທດລາວຫຼາຍໆເລີຍພີ່ນ້ອງ ທາງຄົນລາວຍິນດີຕ້ອນຮັບຄົນໄທສະເໝີເນາະພີ່ນ້ອງເນາະ ໂອເຄພີ່ນ້ອງ ສຳລັບຄລິບນີ້ສາວຕຸກເອງກະພາພໍ່ແມ່ພີ່ນ້ອງມາຊົມຄລິບດີໆ ມາຊົມເລື່ອງລາວດີໆ ກ່ຽວກັບພີ່ນ້ອງໄທລາວຂອງເຮົາເນາະພີ່ນ້ອງເນາະ ແບບວ່າໄປມາຫາສູ່ກັນລະຫວ່າງສອງປະເທດເນາະພີ່ນ້ອງເນາະ ຄືແຕ່ລະປະເທດໄປຫາກັນ ກະຄືແຕ່ລະປະເທດກະຍິນດີຕ້ອນຮັບເລີຍເນາະພີ່ນ້ອງ ທັງໄທຍິນດີຕ້ອນຮັບລາວ ແລ້ວກະທາງລາວກະຍິນດີຕ້ອນຮັບໄທເນາະພີ່ນ້ອງເນາະ ນີ້ຄືຄວາມສຳພັນທີ່ດີໆ ແລະ ຄືຄວາມສຳພັນທີ່ໜຽວແໜ້ນເນາະພີ່ນ້ອງເນາະ ສາວຕຸກເອງກະຢາກໃຫ້ຄວາມສຳພັນນີ້ນະຢູ່ໄປດົນໆ ແລະ ຢູ່ຕະຫຼອດໄປເລີຍເນາະພີ່ນ້ອງເນາະ ພີ່ນ້ອງໄທລາວຂອງເຮົາ ພີ່ນ້ອງ ຂໍໃຫ້ພີ່ນ້ອງໄທລາວຂອງເຮົານະຮັກກັນແບບນີ້ຕະຫຼອດໄປເນາະພີ່ນ້ອງເນາະ ໂອເຄພີ່ນ້ອງ ສຳລັບຄລິບນີ້ສາວຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ ສະບາຍດີ ສະຫວັດດີຄ່ະ.